ລະຫວ່າງຄົນບຸນກັບຄົນບາບ ມັນບໍ່ເຂົ້າໃຈກັນເດ້. ຄົນບຸນຄິດແບບໜຶ່ງ ຄົນບາບຄິດແບບໜຶ່ງ. ກໍປຽບຄືມິດສາກັບສຳມາຕ່າງກັນ. ຄົນບຸນຄິດແບບໜຶ່ງ ນັ້ນຄືສຳມາ, ຄົນບາບຄິດແບບໜຶ່ງ ນັ້ນຄືມິດສາ. ຄົນທີ່ທຳໄດ້ຄິດແບບໜຶ່ງ, ຄົນທີ່ຍັງທຳບໍ່ໄດ້ຄິດແບບໜຶ່ງ. ນັ້ນແຫຼະ ປຽບທຽບອີກຢ່າງໜຶ່ງຄື ຄົນທີ່ຂັບລົດບໍ່ທັນເປັນ ອ່ານຄູ່ມືຂັບລົດ ກັບຄົນທີ່ຂັບລົດເປັນແລ້ວນະ ເຂົາບໍ່ໄດ້ອ່ານ ເຂົາບໍ່ໄດ້ອີ່ຫຍັງ ຄືຂັບໄປເລີຍ ຄ່ອງແຄ່ວວ່ອງໄວໄປເລີຍ ບໍ່ໄດ້ໄປຈົດຈຳຫຍັງອີກ ເພາະວ່ານັ້ນຄືຄວາມເຄີຍຊິນ. ແຕ່ວ່າຄົນທີ່ຂັບບໍ່ທັນເປັນນີ້ ຈົດຈຳອັນນີ້ ເກຍໜຶ່ງໄປຈັ່ງຊີ້ ໜຶ່ງຍົກໜ້າ ສອງຖອຍຫຼັງ ສາມແບບນີ້ ສີ່ແບບນີ້ເດ້ ເບກແບບນັ້ນ ຄາດແບບນີ້ ມອງກະຈົກໜ້າກະຈົກຫຼັງ ກໍວ່າໄປ. ແຕ່ຄົນຂັບເປັນແລ້ວ ໄປເລີຍຢ່າງຄ່ອງ. ນັ້ນແຫຼະ ປຽບສະເໝືອນວ່າບຸກຄົນທີ່ເຮົາຊົງຊານເປັນແລ້ວ ຮູ້ຈັກວິທີແລ້ວ ຮູ້ຈັກວິຫານທຳອັນເປັນເຄື່ອງຢູ່ຂອງຕົນແລ້ວ ທີ່ເຮົາແນະນຳໃຫ້ທຸກຄົນ ພວກທີ່ຍັງມີຄອບຄົວຢູ່ ບໍ່ທັນໄດ້ມີຈິດໃຈກ້າຫານເດັດດ່ຽວພໍທີ່ຖິ້ມທຸກຢ່າງອອກມາໄດ້ ກໍເລີຍຫາວິທີທີ່ວ່າເຮັດຈັ່ງໃດພວກເຈົ້າຊິມີຊີວິດຄວາມເປັນຢູ່ທີ່ດີຂຶ້ນ ໃນການທຳມາຫາກິນ ບໍ່ແລ້ວຄວບຄຸມອາລົມ ວິທີຄວບຄຸມອາລົມ ຄວາມເຮົາຮ້ອນ ຄວາມຢາກໄດ້ດັ່ງໃຈໃຫ້ ກໍເລີຍບອກວ່າ ການທຳງານກັບການປະຕິບັດທຳ ມັນເປັນການຕີຄູ່ເຮັດກັນໄດ້ ແຕ່ວ່າມັນມີຄົນມາແຍ່ງດູຫຼາຍ ເລີຍບອກວ່າລອງສຶກມາທຳດູຊິ ຈະທຳໄດ້ໄໝ? ນີ້ແຫຼະຈຶ່ງບອກວ່າຄົນບຸນກັບຄົນບາບມັນຕ່າງກັນ. ເຂົາຖິ້ມມາເບິດແລ້ວແນວຈັ່ງຊັ້ນ ແລ້ວເຂົາກໍລວຍຄັກແລ້ວ ເຂົາຈັ່ງຖິ້ມ. ລຽກວ່າຊີວິດເຮົາສົມບູນມາເຕັມທີ່ແລ້ວໂດຍທາງໂລກ ບໍ່ວ່າຊິການສຶກສາ ບໍ່ວ່າຊິການງານ ບໍ່ວ່າຊິຄອບຄົວ ສົມບູນແບບເບິດແລ້ວ ຈົນບໍ່ຮູ້ວ່າຊິເອົາຫຍັງມາສົມບູນອີກ. ແຕ່ວ່າມັນມີສິ່ງໜຶ່ງທີ່ຢູ່ໃນໃຈຂອງເຮົາເອງ ເອ ມັນຊິຫາໄປຫຍັງ? ໝາຍຄວາມວ່າຄົນເຮົານີ້ມີຊີວິດຫາຢູ່ຫາກິນ ເຮົາມັນມາທຸກອີ່ຫຍັງກັບສິ່ງທີ່ມີນີ້ແໝ? ມີເບິດແລ້ວ ການສຶກສາເຮົາກໍມີ ຄອບຄົວເຮົາກໍມີ ມີທຸກຢ່າງນັ້ນແຫຼະ. ຂະໜາດເມດຕາສົງສານມັນຂະໜາດນັ້ນ ມັນຍັງມາແງະໃສ່ໝູ່ຫັ້ນເດ້. ປີໜຶ່ງ ປີໜຶ່ງເທົ່າໃດລ້ານ ເຮົາກໍຍັງບໍ່ປາກບໍ່ເວົ້າ ບໍ່ໄດ້ເວົ້າເດ້ ພາສາຫຼັກສ່ຳນີ້ 20-30 ພຸ້ນເດ້ ກໍຍັງຖິ້ມໄດ້ ເຫັນບໍ່ລະ? ກໍເລີຍວ່າເຫຼືອໂຕນຊື່ໆດອກສູ ກູເຮັດມາກ່ອນເບິດແລ້ວ. ທຳງານກັບການປະຕິບັດທຳ ການຊົງຊານ ການຈະເລີນສະຕິປັດຖານສີ່ ຕີຄູ່ມາແລ້ວ ການງານມັນຈະເລີນຂຶ້ນ ໂດຍບໍ່ໄດ້ບຽດບຽນໃຜ ນັ້ນ ໂດຍຄວບຄຸມອາລົມກໍໄດ້ ມີເຫດມີຜົນ ໂດຍເຮົາບໍ່ໄດ້ຢາກໄດ້ ນັ້ນແຫຼະ ຈັ່ງຊັ້ນແຫຼະ ຈັ່ງວ່າຢາກໃຫ້ເປັນແບບນັ້ນລອງເບິ່ງ ກໍເລີຍທ່ຽວພະຍາຍາມວ່າການທຳງານກັບການປະຕິບັດທຳ ມັນສາມາດຕີຄູ່ກັນໄດ້ເດີ ເຮົາໄດ້ຮັບຄວາມສົມບູນມາທຸກຢ່າງແລ້ວແຫຼະ ເລີຍຢາກໃຫ້ໝູ່ເຫັນນຳ ເຮັດນຳ ບໍ່ແມ່ນມານັ່ງຄິດເອົາແບບນີ້ ກໍເລີຍສອນວ່າການທຳງານກັບການປະຕິບັດທຳມັນຕີຄູ່ກັນໄດ້. ເພິ່ນຄັນມາວ່າ ລອງສຶກມາທຳດູຊິ ຈະທຳໄດ້ໄໝ? ໃນຄວາມເຂົ້າໃຈຂອງຄົນຜູ້ນັ້ນ ໃນການສຶກສາທຳມະ ຍັງບໍ່ໄດ້ເສດສ່ຽວອີ່ຫຍັງ ຍັງມີຄວາມເຂົ້າໃຈວ່າ ຊົງຊານ ຫຼື ຈະເລີນຊານນີ້ ວ່າຄິດວ່າໄປນັ່ງຫຼັບຕາຢູ່ໃນປ່າຜູ້ດຽວ ເຂົາຄິດວ່າຈັ່ງຊັ້ນ ກໍເລີຍເຫຼືອໂຕນ ເລີຍຊິອະທິບາຍໃຫ້ຟັງດີໆ ຢ່າມາກະແທກມາແໝ ໂຕເຈົ້າຂອງເອງຍັງລ້ຽງຕົວເອງບໍ່ທັນໄດ້ຊ້ຳ ເຮົານີ້ລ້ຽງຄົນທັງຫຼາຍໄດ້ແລ້ວ ເປັນຮ້ອຍເປັນພັນເຮົາກໍລ້ຽງໄດ້ ຕົວເອງລ້ຽງຄອບຄົວຕົວເອງກໍບໍ່ທັນໄດ້ ລົດກໍບໍ່ທັນມີ ອີ່ຫຍັງກໍບໍ່ທັນມີ ເຮົານີ້ຖືວ່າມີທຸກຢ່າງ ແຕ່ວ່າເຮົາເສືອກທຸກກັບສິ່ງທີ່ມີນີ້ນາ ກໍເລີຍມາເຫັນ ເບິ່ງດູເຂົາມີ ເຂົາສົມບູນຂະໜາດໃດແລ້ວ ຍັງມີທຸກອັນໜຶ່ງນີ້ ເຫັນບໍ່? ເອີ ມັນຊິຫາໄປຫຍັງກະດໍ້ແທ້ ເງິນກູກໍມີ ອີ່ຫຍັງກູກໍມີຄົບເບິດແລ້ວ ສົມບູນແບບເບິດແລ້ວ ຄືຍັງມີອີ່ຫຍັງອັນໃດອັນໜຶ່ງທີ່ເປັນທຸກກັງວົນກັບມັນນີ້ແໝ ສູນັ້ນທຸກເພາະຄວາມບໍ່ທັນໄດ້ມີຫຍັງຊະດ້ວຍຊ້ຳເດ້ ຖ້າສູຢາກມີ ສູກໍພາກັນຝຶກເອົາຕົວະ ນັ້ນແຫຼະ ຄົນບໍ່ຢາກໄດ້ຫັ້ນໄດ້ເດ້ບັດນີ້ ນີ້ແຫຼະຈຶ່ງບອກວ່າຄົນບຸນກັບຄົນບາບ ມັນເວົ້າບໍ່ເຂົ້າໃຈກັນ ເຂົ້າໃຈບໍ່ລະ? ຄົນບຸນເດ້ ສົມບູນເບິດແລ້ວເດ້ ຖິ້ມສິ່ງທີ່ມີມາເບິດແລ້ວເດ້ ຊິບອກໃຫ້ ພາສາລົດ ພາສາເງິນ ພາສາຂີ້ດິນຂີ້ດອນ. ແນ່ ເບິ່ງດູເຂົາວ່າພາສາ ແຕ່ວ່າສູບໍ່ທັນໄດ້ມີເດ້ ກູຊິບອກໃຫ້. ກູວ່າພາສາ ຄືບອກວ່າພາສາຂີ້ດັງ ພາສາສະເຫຼດ ພາສາຂີ້ທູດນ້ຳລາຍ ຈື່ໄວ້ດີໆ ບາດນີ້. ເຂົາມາເຮັດເພື່ອຜູ້ອື່ນໄດ້ນັ້ນນະ ນັ້ນແຫຼະ ມັນຕ່າງກັນບໍ່ລະ? ສູຊິຊື້ເຂົ້າກິນແຕ່ລະມື້ຍັງຍາກ. ກູເຫຼືອໂຕນສູ ກູຢາກໃຫ້ສູເຮັດ ຢາກໃຫ້ສູໄດ້ ຢາກໃຫ້ສູມີຊີວິດທີ່ດີຂຶ້ນ ບໍ່ແມ່ນວ່າມາຂັດແຍ່ງແບບນີ້. ກັບໄປສັງເກດຄວາມຄິດເຈົ້າຂອງ ເບິ່ງສະໝອງມັນມີບໍ່? ເຂົາຄືຖິ້ມໄດ້ເບິດ. ເຈົ້າຂອງລ້ຽງແຕ່ຄອບຄົວເຈົ້າຂອງກໍທັນໄດ້ຢູ່. ເບິ່ງອັນນີ້ເບິ່ງແດ່. ພາ 60 70 ຄົນມາອີກເທົ່າໃດຮ້ອຍແຕ່ລະມື້. ໂຕມຶງເອງລ້ຽງຄອບຄົວໄດ້ຫຼືຍັງ? ຢ່າໂງ່ກວ່າໝາຫຼາຍ ຢ່າເຫົ່າຄັກຫຼາຍ. ຈຶ່ງບອກໃຫ້ກັບຍ້ອນໄປເບິ່ງຕົວເອງແດ່ ຕົວເອງຍັງທຳບໍ່ໄດ້. ຈຶ່ງບອກວ່າຄົນບຸນກັບຄົນບາບມັນຕ່າງກັນ. ຄົນບາບປຽບສະເໝືອນໝານັ້ນແຫຼະ ໝາຂີ້ເຮືອນພ້ອມເດ້ ມັນທຳມະດາເດ້. ວ່າແຕ່ອີ່ຫຍັງເຂົ້າມາເຫົ່າຢ່າງດຽວ ເຫົ່າເຄື່ອງບິນ ເຫົ່າຍານອະວະກາດ ມັນທຳມະດາເດ້. ຖືວ່າເຫົ່າຮອດຍານອະວະກາດພຸ້ນເດ້. ເຮົາບໍ່ໄດ້ວ່າສ່ຳເຫົ່າເຄື່ອງບິນເດ້ ມັນຍັງຊິລົງມາດິນຢູ່. ນັ້ນແຫຼະ ກັບຄືນໄປເບິ່ງເຈົ້າຂອງເອງເດີ. ຄົນທີ່ເຂົາມີສົມບູນມູນພ້ອມເບິດແລ້ວ ກັບຄົນທີ່ບໍ່ທັນໄດ້ມີ ຕົວເອງເຮັດໃຫ້ມັນມີສາກ່ອນຕົວະ ທົດສອບທົດລອງສາກ່ອນຕົວະ ບໍ່ແມ່ນວ່າມາຄອຍແຕ່ຕຳໜິອັນນັ້ນອັນນີ້. ກູວ່າພາສາສູໂລດ ແຕ່ໂລກນີ້ກູຍັງບໍ່ຢາກໄດ້. ມັນເປັນຄືຂີ້ນີ້ ເຂົ້າໃຈບໍ່ລະ? ບໍ່ໄດ້ຢາກໄດ້ຈັກເມັດເດີ ກູຊິບອກໃຫ້. ສາມໂລກ ສີ່ໂລກ ຫຼືໂລກໃດໆທັງປວງ ແມ້ແຕ່ທິບພະຍະສະຫວັນແຫ່ງໂລກຂອງເທວະດາ ພົມມະໂລກ ບໍ່ໄດ້ເສດສ່ຽວອັນໃດເລີຍ ບໍ່ໄດ້ມີເສດ ບໍ່ມີສ່ຽວວ່າເຮົາຊິປາດຖະໜາສິ່ງນັ້ນເລີຍ. ພາສາຫຍັງກັບໂລກອັນນີ້? ພາສາຂີ້. ເພັດນິນຈິນດາ ເພັດພອຍ ເຮືອນຊານບ້ານຊ່ອງ ມ້າຂີ່ ຂອງປະດັບປະດາ ກຽດຕິຍົດ ແລະ ຊື່ສຽງ ຂີ້ຊັດໆ ຮູ້ຈັກບໍ່ລະ? ສູຍັງຫາສວບກິນຂີ້ຢູ່ເດີ ກູຊິບອກໃຫ້ເດີ. ກູບໍ່ກັບຄືນມາກິນຂີ້ອີກເດ້ ກູຊິບອກໃຫ້. ບາງຄົນກໍບອກວ່າ ຊຶກມາດູສູ ບາງຄົນມັນກໍວ່າ ເອົາເນນນຳໜ້າ ເສື່ອມໝົດ ເບິ່ງດູນັ້ນ. ນັ້ນແຫຼະ ຄົນບໍ່ເຄີຍຮັກສາຜູ້ອື່ນ ຄົນບໍ່ເຄີຍທຳເພື່ອຜູ້ອື່ນ. ຟັງດີໆ ຄົນທີ່ບໍ່ເຄີຍທຳເພື່ອຜູ້ອື່ນ ຊິບໍ່ມີວັນເຂົ້າໃຈເລີຍ. ເພາະຄົນເຫັນແກ່ຕົວ ຫາແກ່ໄດ້ ຫາແກ່ມີ ຫາແກ່ເປັນສະເພາະເຈົ້າຂອງນີ້ ບໍ່ມີວັນເຂົ້າໃຈຄົນທີ່ທຳເພື່ອຜູ້ອື່ນເດ້. ຄືຄົນບຸນນັ້ນແຫຼະກັບຄົນບາບແຫຼະ. ຄົນບຸນນັ້ນເຂົ້າໃຈທຸກຢ່າງ, ຄົນທຳເພື່ອຜູ້ອື່ນເຂົ້າໃຈທຸກຢ່າງ. ແຕ່ວ່າຄົນບາບ ຫຼືວ່າຄົນເຫັນແກ່ຕົວ ໄມ່ເຂົ້າໃຈສັກຢ່າງ. ຄົນບາບ ຄົນເຫັນແກ່ຕົວ ຕຳໜິທຸກຢ່າງ. ແມ່ນບໍ່ລະ? ສ່ວນຄົນບຸນ ຄົນມີປັນຍາແລ້ວ ໄມ່ຕຳໜິໃຜເລີຍ, ມີແຕ່ພະຍາຍາມທີ່ຈະບອກແນວທາງໃຫ້ເຮັດແບບນັ້ນເດີ ແບບນີ້ເດີ ເຫັນບໍ່ລະ? ຈັ່ງຊັ້ນແຫຼະ ຄືຢ່າງມັນບອກວ່າ ເອົາເນນບິນທະບາດນຳໜ້າ ຈັ່ງຊີ້ແໝ. ບອກແບບປັນຍາອ່ອນໃຫ້ກໍໄດ້. ເດັກນ້ອຍບໍ່ທັນໄດ້ຮັກສາຕົວເອງໄດ້, ເຮົາຄວນປົກປັກຮັກສາຄຸ້ມຄອງເຂົາ, ຊິເອົາເຂົາໄປໄວ້ທາງຫຼັງ ເພື່ອໝາແລ່ນມາກັດມັນເດ, ລົດແລ່ນມາແບບນັ້ນເດ. ນີ້ເວົ້າແຄ່ເລື່ອງປັນຍາອ່ອນຂອງສູ ທີ່ສູບໍ່ໃຫ້ຄິດອອກຊື່ໆເດ້. ເຮົາຄວນປົກປ້ອງຄຸ້ມຄອງ ແລະ ດູແລຮັກສາເຂົາ ເດັກນ້ອຍ. ຄັນຊັ້ນມຶງກໍແລ່ນກ່ອນລູກມຶງເດີ ຖ້າມຶງມີລູກເດີ ກູຊິບອກໃຫ້ເດີ. ລອງເບິ່ງດູ ມຶງປ່ອຍລູກມຶງຖິ້ມເບິ່ງເດີ. ຈັ່ງຊັ້ນແຫຼະ. ນັ້ນແຫຼະ ພວກປັນຍາອ່ອນກໍຍັງວ່າຢູ່. ນີ້ແຫຼະ ຈັ່ງວ່າຄົນຮູ້ກັບຄົນບໍ່ຮູ້ມັນຕ່າງກັນ, ຄົນບຸນກັບຄົນບາບມັນຈະເຂົ້າໃຈກັນໄດ້ຈັ່ງໃດ? ນັ້ນແຫຼະ ກັບຄືນໄປ ແລ້ວກໍສຳນຽກຕົວເອງ, ສຳນຽກຕົວເອງດີໆນະ. ບໍ່ແມ່ນວ່າອ່ານມາສ່ຳໃດສ່ຳໜຶ່ງ ເອົາມານະ ໂອ້ຍ ພາສາ ອ່ານມາຊື່ໆນະ. ຄົນຂັບລົດບໍ່ທັນເປັນກັບຄົນຂັບລົດເປັນ, ແຕ່ວ່າເຮົານີ້ ຮູ້ແຈ້ງທັງຄູ່ມື ຂັບກໍເປັນ ແລະ ຮູ້ແຈ້ງແມ້ກະທັ່ງຊ່າງສ້ອມ. ຄິດເບິ່ງ ມ້າງທຸກຢ່າງທຸກອາໄຫຼ່ ຮູ້ເບິດວ່ານ້ຳມັນເສຍ ນ້ຳມັນຂາດໝ່ອງໃດ, ຮູ້ເບິດວ່າຄວນຕົວໃດເຂົ້າ ຕົວໃດເຂົ້າ. ມັນຊິສູ້ນາຍຊ່າງໄດ້ບໍ່? ຈັກບໍ່ລະ? ສ້າງກໍໄດ້ ຮື້ກໍໄດ້ ປະກອບເຂົ້າໃໝ່ກໍໄດ້. ຄົນຂັບເປັນຊື່ໆນັ້ນຍັງບໍ່ໄດ້ເທົ່າໃດເດ້. ສູ້ຊ່າງບໍ່ໄດ້ເດ້ ຊິບອກໃຫ້ບາດນີ້. ຄືຄົນຂັບລົດຢູ່ໃນນີ້ເບິດທຸກຄົນ ສູ້ພໍ່ໃຫຍ່ສິນບໍ່ໄດ້. ພໍ່ໃຫຍ່ສິນເປັນຊ່າງ ນັ່ງປັບຮູ້ໂລດວ່າໝ່ອງໃດຂັດຂ້ອງເສຍ. ນີ້ແໝ ມັນຕ່າງກັນບໍ່ລະ? ຄົນຂັບບໍ່ທັນເປັນ ບໍ່ຮູ້ເລື່ອງຫຍັງດອກ. ຢ່າມາເວົ້າ ຄືພວກບໍ່ທັນບວດນັ້ນແຫຼະ. ໄມ່ຈຳເປັນຕ້ອງບວດ ກໍວ່າອີກເດ້ບາດນີ້. ອັນນັ້ນແຫຼະ ຈັ່ງຊັ້ນແຫຼະ. ສູກໍມີຄວາມສຸກກັບສູສິ່ງທີ່ມີຊະ, ແຕ່ວ່າກູເຫັນທຸກຈາກສິ່ງທີ່ມີເດ້ ກູຊິບອກໃຫ້. ມັນຄົນລະເລື່ອງກັນເດ້. ກູມີມາຫຼາຍໆນີ້ ກູຄືເປັນທຸກແດ່ນີ້ແນະ ມັນຄົນລະເລື່ອງກັນເລີຍ ເຫັນບໍ່? ຈຶ່ງບອກວ່າຄົນບຸນກັບຄົນບາບມັນຕ່າງກັນ. ສູຈັກຄົນມີບາລະມີບໍ່? ກູນີ້ລະ ເນຍ ເວົ້າໃສ່ມັນຄັກໆ ເບິ່ງກັນນະ. ກູນີ້ລະຄົນມີບຸນ ຄົນມີບາລະມີ ຈັກບໍ່ລະ? ກູຖິ້ມມາເບິດແລ້ວແນວນັ້ນ ເອົາໄປມາ ກູເລີຍຖິ້ມສິ່ງທີ່ກູມີ ເຂົ້າໃຈບໍ່ລະ? ຈັ່ງຊັ້ນຕົວະ ຕົວເອງບໍ່ທັນໄດ້ມີ ຫາໃຫ້ມັນມີສາກ່ອນ ລອງເບິ່ງດູ ຖ້າມັນມີແລ້ວມັນຊິຖິ້ມຢູ່ບໍ່? ນັ້ນແຫຼະ ຕົວເອງບໍ່ທັນໄດ້ເປັນ ຄືຄົນຂັບລົດນັ້ນແຫຼະ ຂັບບໍ່ທັນໄດ້ເປັນ ແຕ່ວ່າຄຸຍວໍວໍອວດອ້າງເຂົາວ່າຈັ່ງຊັ້ນຈັ່ງຊີ້ເດ້ ມີແຕ່ຫຼັກການ. ຄົນເຂົາເປັນເຂົາບໍ່ເວົ້າເດ້ ເຂົາກໍຂັບປຶງໄປໂລດ ເຂົາບໍ່ໄດ້ໄປຄອຍມອງໜ້າມອງຫຼັງເດ້ ພຸ້ນ ມີແຕ່ມອງໜ້າ ມອງທາງພຸ້ນ ດຽວໄປເລີຍໂລດ ຂັບໄປເລີຍໂລດ. ສ່ວນບໍ່ທັນໄດ້ເປັນ ຊິຫາເລື່ອງມາເວົ້າ ທີ່ຈິງຢາກໄດ້ຄວາມຮູ້ນຳເຂົາ ຢາກບໍ່ລະ? ສະໝອງໝາປັນຍາຄວາຍ ຢາກອວດຮູ້ ແຕ່ວ່າຂັບບໍ່ເປັນ ຢາກບໍ່? ຈັ່ງຊັ້ນ. ບາດນີ້ຄົນຂັບເປັນແລ້ວຍັງບໍ່ໄດ້ສູ້ຊ່າງເດ້ ຊ່າງມັນທັງຂັບເປັນ ມັນທັງຮູ້ແບບແປນແຜນຜັງ ຂັບກໍເປັນ ຮື້ກໍເປັນ ປະກອບກໍໄດ້ ເອົານັ້ນເອົານີ້ມາຕໍ່ເຕີມກໍໄດ້ເດ້ ສູ້ຊ່າງບໍ່ໄດ້ເດ້ບາດນີ້. ພຸ້ນນະ ເບິ່ງດູມັນຈັກລະດັບແລ້ວ ສູບໍ່ທັນໄດ້ມີຫຍັງຢູ່. ນັ້ນແຫຼະ ຈຶ່ງບອກວ່າຄົນໃຫ້ມາຝຶກເອົາ ກໍຍັງວ່າຢູ່ ບໍ່ແມ່ນວ່າແຕ່ໄປນັ່ງຕຳໜິເອົາ ນັ່ງຕຳໜິເຂົາ ກິນເຂົ້າກັບປາແດກ ຢ່າຊົ່ວຊ້ຳຫຼາຍ. ຖ້າເກັ່ງຈິງເສກອາຫານກິນໄດ້ໄໝ? ບໍ່ຈຳເປັນຕ້ອງເສກເລີຍ ໄຫຼມາເອງນີ້. ນີ້ເບິ່ງນີ້ ກິນໃຫ້ຕາຍກໍຕາຍເດ້ນີ້ ແນວກິນຢູ່ນີ້ ສູຍັງໄດ້ຊື້ຢູ່ເດ້. ກູນີ້ຫາກິນກັບຮູດັງເທົ່ານັ້ນເດ້. ເຂົ້າໃຈບໍ່ລະ? ໂອ້ຍ ສະໝອງໝາປັນຍາສັດຄັກຫຼາຍ. ມັນບໍ່ໄດ້ຮູ້ລຶກຊຶ້ງຫຍັງ. ນີ້ແຫຼະຈຶ່ງບອກວ່າຄົນບຸນກັບຄົນບາບ ມັນເວົ້າບໍ່ ມັນບໍ່ເຂົ້າໃຈກັນດອກ. ພະພຸດທະເຈົ້າມີທຸກຢ່າງ ເລີດປະເສີດທຸກຢ່າງ ທາງໂລກເປັນຈອມຈັກກະພັດໃຫຍ່ ປົກຄອງໂລກທັງສີ່ໂລກກໍໄດ້. ມັນຮູ້ຈັກບໍ່ບຸສີ່ໂລກ? ເບິ່ງດູ ເພິ່ນເຫັນສີ່ໂລກທັງຫຼາຍເຫຼົ່ານັ້ນເປັນດຸດດັ່ງກ້ອນເຂລະ. ຮູ້ຈັກບໍ່ກ້ອນເຂລະ? ຂີ້ກະເທາະນ້ຳລາຍແໝ ຂີ້ດັງແໝ. ກູກໍເຫັນແບບນັ້ນໂລດເດ້ສູ ເປັນດຸດດັ່ງກ້ອນເຂລະທີ່ຄາຍຖິ້ມແລ້ວ ເຮົາໄມ່ສາມາດກັບຄືນໄປກືນກິນໄດ້ອີກ. ນັ້ນ ມັນເປັນຂະໜາດນັ້ນແຫຼະ. ເພິ່ນມີທຸກຢ່າງ ປົກຄອງໂລກໄດ້ສີ່ໂລກພຸ້ນເດ້. ເຈົ້າຂອງຍັງໄປຫາກິນ ບໍ່ ກໍຍັງບໍ່ທັນກຸ້ມປາກກຸ້ມທ້ອງເຈົ້າຂອງຢູ່ ຢ່າສະເອາະ ກໍຍັງວ່າຢູ່. ນັ້ນແຫຼະ ແລ້ວເພິ່ນເປັນຫຍັງຄືຖິ້ມສະຫຼະອອກໄດ້? ເພິ່ນເປັນທຸກກັບສິ່ງທີ່ມີ. ໂອ້ໂຫ ເຮັດຈັ່ງໃດຊິອອກ ພົ້ນອອກຈາກສິ່ງທີ່ມີໄດ້ເນຍ? ຖ້າຍັງມີຢູ່ນີ້ ຄວາມວຽນວ່າຍຕາຍເກີດກໍຍັງມີຢູ່ ຈຳເປັນຕ້ອງສະຫຼະອອກ ເຫັນບໍ່ລະ? ຈັ່ງຊັ້ນຕົວະ ເພິ່ນມີທຸກຢ່າງເດ້. ເຮົາມັນບໍ່ໄດ້ເສດສ່ຽວອີ່ຫຍັງຊ້ຳເດ້ ອັນທີ່ວ່າມານີ້. ແຕ່ຂຸມທອງສີ່ຂຸມຂອງເພິ່ນເອງນັ້ນນະ ໄປຕັກມາປັບ ຜຸດຂຶ້ນໃໝ່ແທນກັນປັບໂລດ. ເຮັດເກັບກິນຢູ່ຫັ້ນກ້ອນດຽວນັ້ນກໍບໍ່ເບິດແລ້ວ. ນັ້ນແລ້ວ ຈັ່ງຊັ້ນແລ້ວ. ແລ້ວໄປໃສບັດນີ້? ໂອ້ ໄປທົດສອບທົດລອງເບິ່ງ ເຮັດນັ້ນເຮັດນີ້ ທົດລອງເບິ່ງ ໃນສຸດທ້າຍແລ້ວ ເພິ່ນກໍມາຢູ່ໃນອານາປານະສະຕິ ຄືລົມຫາຍໃຈນີ້ ທີ່ເຮົາມາແນະກັນຢູ່ດຽວນີ້. ຊົງຊານຈະເລີນຊານດ້ວຍສະຕິປັດຖານສີ່ ຄືອານາປານະສະຕິ ມີສະຕິຮູ້ຢູ່ໃນລົມຫາຍໃຈເຂົ້າອອກແນ່. ລົມຫາຍໃຈກໍຄືກາຍໃນກາຍໜຶ່ງ ແລ້ວກໍເຂົ້າສູ່ເວທະນາ. ເມື່ອເຫັນເວທະນານອກ ຄວາມເຈັບຄວາມປວດ ຄວາມບໍ່ທ່ຽງແທ້ ຄວາມບໍ່ແນ່ນອນ ກໍໄປເຫັນເວທະນາໃນ ໃນຄວາມຍຶດ ຍຶດສຸກຍຶດທຸກຫັ້ນແຫຼະ ຈະໄປມີຫຍັງພໍໃຈ ແລະ ໄມ່ພໍໃຈນັ້ນແຫຼະ. ກໍຄລຸມເຂົ້າສູ່ຈິດ ໂຕໃດເປັນໂຕຍຶດ ໂຕໃດເປັນໂຕຜິດ ໂຕໃດເປັນໂຕຖືກ. ໂອ້ ຄວາມຄິດໂຕນີ້ເອງ ອາລົມໂຕນີ້ເອງ ໂຕນັ້ນ. ມັນກໍເຂົ້າໄປເຫັນສິ່ງທັງຫຼາຍທັງປວງວ່າເປັນຂອງບໍ່ທ່ຽງແທ້ແນ່ນອນ ເປັນຂອງເກີດ ເປັນຂອງດັບ. ນີ້ ກາຍ ເວທະນາ ຈິດ ທຳ ນີ້ ມັນກໍຢູ່ໃນນີ້ໜຶ່ງເດ້ລະ. ເຂົາກໍຢູ່ໃນຮູດັງນີ້ແຫຼະ ທຸກຢ່າງມາໃນຮູດັງເຮົານີ້ແຫຼະ ເວົ້າປະຈຳເດ້. ເງິນກໍມາໃນຮູດັງ ທອງກໍມາໃນຮູດັງ ເພັດກໍມາໃນຮູດັງ ຂອງນອກໂລກກໍມາໃນຮູດັງ. ຮູ້ຈັກບໍ່ລະ? ທີ່ເວົ້າວ່າມື້ນັ້ນ ກູຍັງແຕ່ຂອງນອກໂລກ ເສືອດໄດ້ອີ່ຫຼີ ສາເວົ້າຫຼິ້ນຊື່ໆເດ້. ຈັກວ່າລະ ອີ່ຫຼີນີ້ແຫຼ້ວ ເຮົາບໍ່ເຄີຍເວົ້າເທັດດອກ ສັດຈະ ຈັກວ່າ ເວົ້າຕາມເປັນຈິງເດ້ ບໍ່ແມ່ນເວົ້າຕົວະພຸ້ນຕົວະພີ້ເດ້. ຄຳວ່າສັດຈະ ເວົ້າຕາມເປັນຈິງຂອງໂລກເລີຍ. ໂລກມັນວ່າເປັນຫຍັງກໍເວົ້າຈິງແບບໂລກ ຄົນຊິເກີດມາຕາຍກໍເວົ້າຈິງແບບຄົນເກີດມາຕາຍແໝ. ບໍ່ແມ່ນວ່າ ອັນ ຮັບປາກຜູ້ໃດແລ້ວຊິເຮັດບໍ່ໄດ້ ບໍ່ແມ່ນ ມັນນີ້ມັນກະຈອກດອກ ສັດຈະຊ່ຳມື້ນີ້ ຈັກບໍ່ລະ? ພຸ້ນເຮົາເວົ້າສັດຈະ ໂລກິຍະສັດຈະ ໂລກຸດຕະລະສັດຈະ ພຸ້ນເຮົາເວົ້າເລື່ອງຈັ່ງຊີ້ພຸ້ນເດ້. ສູຊິເຂົ້າໃຈບໍ່ລະ ບໍ່ມີປັນຍາປານນັ້ນ. ມັນກໍໄດ້ເວົ້າດ່າໂຄດພໍ່ໂຄດແມ່ ໂຄດປູ່ໂຄດຍ່າ ໂຄດຕາໂຄດຍາຍ ມັນເບິ່ງໂຄດ ໂຄດຜົວໂຄດເມຍ ສູມັນບໍ່ສອນ ມັນປັນຍາເນາະ. ບໍ່ຊັ້ນຊິວ່າຄົນມີບຸນບໍ ຄົນມີບຸນບາລະມີກັບຄົນບາບ ມັນຕ່າງກັນອີ່ຫຍັງນີ້ເດ້. ນັ້ນແຫຼະ ເອົາໄປຄິດເບິ່ງຕົວະ. ແຕ່ເຮັດບໍ່ທັນໄດ້ເປັນກໍມາຝຶກເອົາຕົວະ. ກູບໍ່ໄດ້ຮັກໃຜເດ້ນີ້ ແລ້ວກໍບໍ່ຊັງໃຜອີກ. ບໍ່ຮັກໃຜ ບໍ່ຊັງໃຜ ບໍ່ຮັກໃຜ ຮູ້ຈັກບໍ່ລະ? ຖ້າບໍ່ຮັກກໍບໍ່ຊັງເທົ່ານັ້ນແຫຼະ. ລະຕົວດຽວກໍລະເບິດນະ. ລະກໍບໍ່ແມ່ນລະເດີ້ ມັນຊື່ໆຢູ່ ຄຳເວົ້າຊື່ໆ. ແລະຄວາມຕ່າງ ເຫັນບໍ່ລະ? ຄິດເບິ່ງດີໆເດີ້. ຄົນໃນເຮືອນເຮົາຄືກັນແຫຼະ ບັດນີ້ພວກເຮົານ້ອມມາໃສ່ໂລດ. ສິ່ງທີ່ເຮົາຮູ້ເຮົາເຫັນ ລົດແຫ່ງທຳແໝ ສະພາວະ ຫຼືວ່າປາກົດການເກີດຂຶ້ນກັບຄວາມຮູ້ສຶກຂອງເຮົາເອງນີ້ແໝ ເຮົາຊິໄປເວົ້າໃຫ້ຜົວໃຫ້ຟັງ ເຂົາຊິເຂົ້າໃຈຢູ່ບໍ່? ມັນບໍ່ເຮັດ ແມ່ນບໍ່ລະ? ເຮົາຊິໄປເວົ້າໃຫ້ເມຍຟັງ ມັນຊິເຂົ້າໃຈຢູ່ບໍ່? ມັນບໍ່ເຮັດ ມັນຄົນລະຄວາມຄິດ. ຜູ້ຜົວໄປທາງຫຶງເມຍ ຜູ້ເມຍໄປທາງຫຶງຜົວຢູ່ ສຳລັບພວກບໍ່ມານຳກັນ. ໄປຮອດຢ້ານແຕ່ມັກພະ ບໍ່ມັກມັນຊິມາບໍ່? ອີແມ່ສູ ເຂົາກໍມັກຕົວະ ເຂົາຈັ່ງມາ. ກູກໍບອກໃຫ້ເມຍກູເບິດລະຢູ່ນີ້ໂລດ ຈັ່ງສຳບາຍ. ສູບໍ່ຕ້ອງສົງໄສດອກເດີ້ ເມຍກູເບິດລະຢູ່ນີ້ໂລດ ແລ້ວ ມັນຈັ່ງບໍ່ມີແນວຊິໄປຫາເລື່ອງໃສ່ຕົວະ. ພວກອັນ ພວກມາຄືກັນເດີ້ ເວລາຕອບຜົວ ເອົ້າ ບໍ່ມັກຊິໄປບໍ ໃຫ້ວ່າຈັ່ງຊີ້ໂລດເດີ້ ຢ່າໄປງຶດຫີແມ່ມັນນາ ເຂົ້າໃຈບໍ່ລະ? ຜົວຄືກັນ ຖ້າເມຍມັນອັນວ່າຈັ່ງຊັ້ນຈັ່ງຊີ້ ປາແມ່ງມາບວດໂລດ. ເອົາຈັ່ງຊັ້ນຕົວະ ຢ່າໄປງຶດນາ ພວກເຈົ້າຮັກກັນ ກົມກືນກົມກຽວເປັນໜຶ່ງດຽວກັນ ຕາຍຈາກກັນ ຮູ້ຈັກບໍ່? ເວລານັ້ນກໍ ພວກເຈົ້າຊິໄດ້ປາກັນຕອນຕາຍຄືເກົ່ານັ້ນແຫຼະ ຮູ້ຈັກບໍ່ລະ? ຊິໄດ້ພັດພາກຈາກກັນຕອນຕາຍຄືເກົ່າ. ຖ້າພວກເຈົ້າເຫັນອະນິດຈັງ ທຸກຂັງ ອະນັດຕາ ໃນວັດຕະສົງສານອັນຍາວນານຫາປະມານບໍ່ໄດ້ ເລີກກັນ ປາກັນ ເພາະວ່າເຫັນອະນິດຈັງ ເຫັນອະນັດຕາ ເຫັນຄວາມບໍ່ທ່ຽງແທ້ແນ່ນອນຂອງສັງສາລະວັດອັນນີ້ ຊິບໍ່ດີກວ່າບໍ? ເນີ້ຍລະພົ້ນຈາກທຸກ ຈັກບໍ່? ແຕ່ວ່າຄົນທີ່ເລີກກັນ ປາກັນ ຫຼືຈາກກັນ ໃນຂະນະທີ່ຍັງຮັກຢູ່ ຈັກບໍ່? ເປັນທຸກຢ່າງປະມານບໍ່ໄດ້. ວັດຕະສົງສານຍາວນານ ແລະໄກເຫຼືອເກີນ ຊິມາເຫັນທຳອັນນີ້ໄດ້ ຊິບອກໃຫ້ເດີ້. ນັ້ນແຫຼະ ເຮັດຈັ່ງໃດກໍຊ່າງ ຕາຍຄືເກົ່າລະ ກອດກັນຢູ່ມັນກໍຕາຍຄືເກົ່າລະເນາະ. ຊິສ່ຳໃດດຽວນີ້ ເກີດມາຕາຍຊັດໆ ແຮງນະ. ນັ້ນແຫຼະ ບອກວິທີໃຫ້ ແຕ່ເຂົາ ອັນຜູ້ເມຍວ່າ ໂອ້ຍ ຕາຍນັ້ນຫຼາຍກໍບວດຊະ ບວດອີ່ຫຼີໂລດ ຖືເອົາຄຳນັ້ນລະໄປວ່າຈະຖິ້ມແທງມັນ ເຂົ້າໃຈບໍ່ລະ? ເອົ້າ ເຈົ້າບອກຂ້ອຍບວດເດີ້ ພວກຜູ້ຊາຍມາກໍດີ. ຖ້າຜູ້ຍິງວ່າ ມຶງມັກພະບໍ່? ເອົ້າ ບໍ່ມັກຊິໄປບໍ່? ເດີ້ ບໍ່ເຫັນຜູ້ໃດຈີບກັນວ່າ ฉันรักเธอนะ ฉันจะพาเธอเดินเข้าสู่มรรคมีองค์แปด เราจะเดินไปด้วยอริยสัจสี่ ปฏิจจสมุปบาท เราจะเห็นอนิจจังอนัตตาด้วยกัน เราจะเข้านิพพานพร้อมกัน ບໍ່ເຫັນ. ໂຄດແມ່ມຶງ ມັນມີຜູ້ໃດຈັກຄົນບໍ່ດຽວນີ້? ບໍ່ມີ. ບໍ່ມີດອກ. ມີແຕ່ເຜີກູຊິຂຶ້ນເທິງມຶງເທົ່ານັ້ນແຫຼະ ທັງຜູ້ຍິງຜູ້ຊາຍນັ້ນແຫຼະ ຕັນຫາດຽວກັນເວີຍ. ມັນຊິເປັນອີ່ຫຍັງດຽວນີ້ ເຫັນບໍ່ລະ? ຜູ້ໃດວ່າລາມົກກໍມຶງນັ້ນລະ ຄິດອີ່ຫຼີນະ ກູເວົ້າຊື່ໆ ຮູ້ຈັກບໍ່ລະ? ເປັນຈັ່ງຊັ້ນຕົວະ. ນັ້ນແຫຼະຄວາມຈິງເປັນຈັ່ງຊັ້ນ. ເຈົ້າຂອງຍັງບໍ່ຮູ້ຈັກທີບຈັກແດນຫຍັງ ກັບຄືນໄປເບິ່ງເຈົ້າຂອງເດີ້. ຜູ້ໃດວ່າກໍດີ ເຮັດຈັ່ງໃດກໍຊ່າງ ບຸກຄົນທີ່ຮັກເຮົາບໍລິສຸດຈິງໆ ໃນສ່ວນນັ້ນຄືພໍ່ກັບແມ່ນັ້ນ ຍັງເອົາມັກຜົນນິບພານໃຫ້ເຮົາບໍ່ໄດ້ແຫຼະ. ເຮົາເອງກໍຮັກພໍ່ຮັກແມ່ທີ່ສຸດຄືກັນ ເຮົາກໍຍັງເອົານິບພານມັກຜົນໃຫ້ເພິ່ນບໍ່ໄດ້ຄືກັນ. ເພິ່ນຕ້ອງເຮັດເອົາເອງເດ້. ພາສາຫຍັງກັບຜົວກັບເມຍ. ຜູ້ຍິງຜູ້ໜຶ່ງມີຜົວລ້ານຄົນກໍໄດ້ຕົວະ ຜູ້ຊາຍກໍມີເມຍລ້ານຄົນກໍໄດ້ຕົວະ ມັນຊິງຶດຫຍັງບໍ່? ເຂົ້າໃຈບໍ່ລະ? ນັ້ນແຫຼະ ຄິດເບິ່ງ ມັນເປັນຫຍັງຄືວ່າຈັ່ງຊັ້ນ ຄິດເອົາເອງ ແນວຈັ່ງຊີ້. ແຕ່ວ່າສຸດທ້າຍໃນລ້ານຄົນຕໍ່ລ້ານຄົນ ມີຜູ້ໃດທຳໃຫ້ເຖິງທີ່ສຸດແຫ່ງທຸກໃຫ້ກັນໄດ້ຢູ່? ບໍ່ມີ. ມີແຕ່ເພີ່ມທຸກເດີ້ ມີແຕ່ເພີ່ມ. ເວລາບໍ່ໄດ້ດັ່ງໃຈມາກໍຜິດກັນ ຖຽງກັນ ຕີກັນ ຂ້າກັນ. ຖ້າວ່າຮັກກະ ເຫັນບໍ່ລະ? ຫຼາຍໆຄູ່ ໃໝ່ໆນັ້ນ ໂອ້ຍ ເອົາອົກເອົາໃຈກັນດີຊະດອກເນາະ. ເກົ່າມາແລ້ວກໍຕີກັນຂ້າກັນຄືເກົ່າຫັ້ນແຫຼະ. ຮູ້ຈຳໄວ້ເດີ້ ພວກນັ້ນນະ. ສູຊິຄືນໄປກິນຂອງເກົ່າຢູ່ບໍ່? ຮູ້ຈັກຂີ້ກະເທີນ້ຳລາຍບໍ່? ເປັນຈັ່ງຊັ້ນເຖາະ ອອກມາໄດ້ລະອອກມາ ຢ່າໄປຄິດຫາແມ່ມັນ ຢູ່ໃນຮູດັງນັ້ນແຫຼະ. ນັ້ນແຫຼະ ຜູ້ໃດຢາກພົ້ນທຸກທັງປວງ ກໍເຂົ້າໄປຢູ່ໃນຮູດັງເຈົ້າຂອງ. ເຂົ້າໃຈບໍ່ລະ? ຢູ່ໃນຮູດັງໄດ້ ມັນຊິໄປໃສ? ມັນກໍພົ້ນຫັ້ນຕົວະ. ສຸກບໍ່ມີ ທຸກກໍບໍ່ມີຊັ້ນລະ ຖ້າຜູ້ໃດໃນຮູດັງໄດ້. ເພາະວ່າມັນມີສຸກ ມັນເລີຍປາດຖະໜາສຸກນັ້ນແຫຼະ ມັນຈຶ່ງເປັນທຸກ ຮູ້ຈັກບໍ່ລະ? ຖ້າຢາກພົ້ນຈາກສຸກ ແລະ ຈາກທຸກໄດ້ ຢູ່ໃນຮູດັງນັ້ນແຫຼະ ຢູ່ກັບລົມ ຄວາມວ່າງເປົ່ານັ້ນແຫຼະ. ສັງມັນເວົ້າດູຫຼາຍເລີຍ ເວົ້າດ່າແມ່ງ ດ່າເບິດຮອດປູ່ຍ່າຕາຍາຍມັນ. ວ່າຄົນທຳງານກັບການປະຕິບັດທຳ ມັນຍັງບໍ່ໄດ້ເຂົ້າໃຈ ມັນຢາກໃຫ້ເຮົາສຶກ ກູສຶກບໍ່ໄດ້. ມີແຕ່ຕາຍຄາ ເຂົ້າໃຈບໍ່ລະ? ຊິສຶກຫາແມ່ໝູ່ ກູມີມາເບິດທຸກຢ່າງແລ້ວ ກູຈັ່ງຖິ້ມທຸກຢ່າງ ຮູ້ຈັກບໍ່ລະ? ແນວບໍ່ມີເທົ່ານັ້ນເດ້ ກູກຳລັງຫາຢູ່ ແຕ່ວ່າກູກໍເຫັນແລ້ວລະ. ເຂົ້າໃຈບໍ່ລະ? ເຂົ້າໃຈບໍ່ ຍາຍສິນ? ສິ່ງທີ່ບໍ່ມີເດ້ ເຮົາກໍເຫັນຢູ່ ແຕ່ວ່າມັນກໍເຫັນໄດ້ ເພາະວ່າມັນບໍ່ມີເນາະ. ແປກບໍ່ລະ? ຈັ່ງຊັ້ນແລ້ວ ເອົາ ກິນເຂົ້າແຊບແລ້ວບາດນີ້ ພໍ.